ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ସୁସ୍ଥ ଜୀବନଶୈଳୀ ଲାଗି ଯୋଗ ଜରୁରୀ ଆଏ, ଆଉ ଯୋଗକେ ଦୈନନ୍ଦିନ ଜୀବନଥି ସାମିଲ କରବାର୍‌କେ ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଆହ୍ୱାନ ଦେଲେ ପ୍ରଧାନମନ୍ତ୍ରୀ। ରାଜ୍ୟସ୍ତରୀୟ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ ଦିବସଥି 60,000 ହିତାଧିକାରୀଙ୍କୁ ବଣ୍ଟାଗଲା କାର୍ଯ୍ୟାଦେଶ। ଲାଇନଚ୍ୟୁତ ବାଙ୍ଗାଲୋର କାମାକ୍ଷା ଏକ୍ସପ୍ରେସ୍ ଟ୍ରେନ୍ ଯାତ୍ରୀମାନଙ୍କୁ ନେଇକରି କାମାକ୍ଷା ଯାତ୍ରା କଲା ଖାସ୍ ଟ୍ରେନ୍। ଆଉର୍ ରାଜ୍ୟର ଚିକିତ୍ସା କ୍ଷେତ୍ରଥି ଓଡ଼ିଶା ସ୍ୱାସ୍ଥ୍ୟ ବିଶ୍ୱବିଦ୍ୟାଳୟ ଗୁଟେ ଉତ୍କର୍ଷ ଗବେଷଣା ଆଉ ସୃଜନର କେନ୍ଦ୍ର ହେବା, କହେଲେ ରାଜ୍ୟପାଳ। ଏଥର ପୂରା ଖବର। ସାରା ପୁର୍ଥି ଲାଗି ଇହାଦେ ବୟନଶିଳ୍ପ ବର୍ଜ୍ୟବସ୍ତୁର ପରିଚାଳନା ଚିନ୍ତାର ବିଷୟ ପାଲଟିଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି ଆଏଜ୍ ଦେଶବାସୀଙ୍କୁ ସମ୍ବୋଧନ କରିକରି ପ୍ରଧାନମନ୍ତ୍ରୀ କହିଛନ୍, ବୟନଶିଳ୍ପ ବର୍ଜ୍ୟବସ୍ତୁର 1%ନୁ ଭିଲ୍ କମ୍ ଭାଗ ନୂଆ କପଡ଼ାଲତା ତିଆର୍ କରାଯାଉଛି। ଭାରତ ହେଉଛେ ପୁର୍ଥିର 3 ନମ୍ବର ଦେଶ, ଯେନ୍ଠାନେ ସବୁନୁ ବେଶୀ ବୟନ ବର୍ଜ୍ୟବସ୍ତୁ ବାହାରିସି। ପୁର୍ନା କପଡ଼ା ଅଲଗେଇକରି ନୂଆଟା ଘିନବାର୍ ଧାରା ଆମର୍ ଭିତରେ କେଥନି କେତେ ବଢ଼ବାର୍‌କେ ଲାଗିଛେ। ଇଥିର୍ ଲାଗି ବୟନ ବର୍ଜ୍ୟବସ୍ତୁ ପରିମାଣ ଭିଲ୍ କେଥନି କେତେ ବଢ଼ୁଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ସେ କହିଛନ୍, ଇତାର ମୁକାବିଲା ଲାଗି ଦେଶେ ବହୁତଟେ ପଦକ୍ଷେପ ନିଆଯାଉଛି। ଭାରତୀୟ ଷ୍ଟାର୍ଟଅପ୍ କମ୍ପାନୀମାନେ ବୟନ ବର୍ଜ୍ୟବସ୍ତୁ ଫେର୍ ଘାଏ ବ୍ୟବହାର ଦିଗେ କାମ କରୁଛନ୍। ପୁର୍ନା କପଡ଼ାଲତା ଆର୍ ଜୁତାକେ ଫେର୍ ଘାଏ ବ୍ୟବହାର ଅଭାବୀ ଲୁକ୍‌କୁ ଭିଲ୍ ବଣ୍ଟା ଯାଉଛି। ବୟନଶିଳ୍ପ ବର୍ଜ୍ୟବସ୍ତୁଥି ଭିନ୍ ଭିନ୍ ଘରସାଜ୍ ଜିନିଷ୍ ଆର୍ ବେଗ୍, ଖେଲନା ବାଗିର୍ ଜିନିଷ୍ ଭିଲ୍ ତିଆର୍ କରାଯାଉଛି ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଜଲ ସଂରକ୍ଷଣ ଉପରେ ପ୍ରଧାନମନ୍ତ୍ରୀ କହିଛନ୍, ଖରା ଦିନ ଆଏବାର୍ ସାଙ୍ଗେ ସାଙ୍ଗେ ପାନିର୍ ସୁରକ୍ଷା ଲାଗି ଭିନ୍ ଭିନ୍ ଠାନେ ପ୍ରସ୍ତୁତି ମୂଲ୍ ହେଇଯାଇଛି। ଦେଶେ ହଜାର ହଜାର କୃତ୍ରିମ ବନ୍ଧ, କଣ୍ଟା, ଚେକ୍ ଡ୍ୟାମ୍ ତିଆର୍ କରାଯାଇଛି। ଇ ବଛର କ୍ୟାଚ୍ the rain ଅଭିଯାନ ଲାଗି ପ୍ରସ୍ତୁତି ଚାଲିଛେ। ଗଲା 8 ବଛର ଭିତରେ ଜଲ ସଂରକ୍ଷଣ କ୍ଷେତ୍ରଥି ନିଆଯାଇଥିବାର ପଦକ୍ଷେପ ଲାଗି ଦେଶେ 1100 କୋଟି ଘନମିଟରନୁ ଏତକା ପାଏନ୍ ସଂରକ୍ଷଣ କରାଯାଇ ପାରିଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଖରାଛୁଟି ସମିଆକେ ଠିକ୍ ଭାବେ ନିୟୋଜିତ କରବାର୍ ଲାଗି ପ୍ରଧାନମନ୍ତ୍ରୀ ଛାତ୍ରଛାତ୍ରୀମାନଙ୍କୁ ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଆହ୍ୱାନ କରିଛନ୍। ସେ କହିଛନ୍, ଦକ୍ଷତା ବୃଦ୍ଧି ଦିଗେ ଇଟା ବେଶୀ ସହାୟକ ହେବା। ଇହାଦେ ପିଲାଙ୍କର ଶିଖବାର୍ ଲାଗି ବହୁତଟେ ଦିଗ୍ ଖୁଲା ରହିଛେ। ଖରାଛୁଟି ବେଲକେ ଦକ୍ଷତା ବୃଦ୍ଧି ସାଙ୍ଗେ ଭିନ୍ ଭିନ୍ ଶିଖବାର୍ ଜିନିଷ୍‌ଥି ସାମିଲ ହେଇକରି ନିଜର ଅନୁଭୂତିକେ #HolidayMemories କରିକରି ପଠାବାର୍‌କେ ପ୍ରଧାନମନ୍ତ୍ରୀ ଛାତ୍ରଛାତ୍ରୀମାନଙ୍କୁ ଆହ୍ୱାନ ଦେଇଛନ୍। ଇ ଅବସରେ ପ୍ରଧାନମନ୍ତ୍ରୀ ମାଇ ଭାରତ ଖାସ୍ କ୍ୟାଲେଣ୍ଡର ବାବଦେ ଭିଲ୍ ଆଲୋଚନା କରିଛନ୍। ସେନ୍ତା ସୁସ୍ଥ ଜୀବନଶୈଳୀ ଲାଗି ଯୋଗର ଆବଶ୍ୟକତା ଉପରେ ଜୋର ଦେଇକରି ପ୍ରଧାନମନ୍ତ୍ରୀ କହିଛନ୍, ଆନ୍ତର୍ଜାତୀୟ ଯୋଗ ଦିବସକେ ଆଉ 100 ଦିନ୍‌ନୁ ଭିଲ୍ କମ୍ ସମିଆ ବାକି ଅଛେ। ଇଥିର୍ ଲାଗି ଅବଗଣନା ମୂଲ୍ ହେଇଯାଇଛି। ଯୋଗକେ ଫି ଦିନିଆ ଜୀବନଥି ସାମିଲ କରବାର୍‌କେ ପ୍ରଧାନମନ୍ତ୍ରୀ ଦେଶବାସୀଙ୍କୁ ଆହ୍ୱାନ ଦେଇଛନ୍। मानवता को भारत की ओर से यह एक ऐसा अनमोल उपहार है जो भविष्य की पीढ़ी के बहुत काम आने वाला है। साल 2025 के योग दिवस की थीम रखी गई है Yoga for One Earth, One Health, यानी हम योग के जरिए पूरे विश्व को स्वस्थ बनाने की कामना करते हैं। ଖେଲୋ ଇଣ୍ଡିଆ ପାରା ଗେମ୍ସ ବାବଦେ ଆଲୋଚନା କରିକରି ପ୍ରଧାନମନ୍ତ୍ରୀ ଦିବ୍ୟାଙ୍ଗ ଖେଲାଲୀମାନଙ୍କର ନିଷ୍ଠା ଆର୍ ପ୍ରତିଭାକେ ପ୍ରଶଂସା କରିଛନ୍। ସେ ପ୍ରତିଯୋଗିତାଥି ଆମର୍ ଦିବ୍ୟାଙ୍ଗ ଖେଲାଲୀମାନେ 18ଟା ଜାତୀୟ ରେକର୍ଡ ବନାବାରଟା ବଡ଼ଟେ ସଫଳତା ଆଏ ଆଉ ଗୁରୁତ୍ୱପୂର୍ଣ୍ଣ କଥା ହେଲା, ଇଥି 12 ଜନ୍ ମହିଳା ଖେଲାଲୀ ଅଛନ୍ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଦିଲ୍ଲୀନ ହେଇଥିବାର ଫିଟ୍ ଇଣ୍ଡିଆ ସମ୍ମିଳନୀ ବାବଦେ କହିଛନ୍, ଦେଶର ଭିନ୍ ଭିନ୍ କ୍ଷେତ୍ରନୁ 25,000ନୁ ଏତକା ଲୋକ୍ ସମ୍ମିଳନୀଥି ଭାଗ ନେଇଥିଲେ। ଦେଶବାସୀଙ୍କୁ ଫିଟ୍ ରଖବାର୍ ଲାଗି ନିଜ ନିଜର ଇଲାକାନୁ ଏନ୍ତା କାର୍ଯ୍ୟକ୍ରମ କରବାର୍ ଲାଗି ପ୍ରଧାନମନ୍ତ୍ରୀ ଇ ଅବସରେ ଆହ୍ୱାନ ଦେଇଛନ୍। ଆଏଜ୍‌ନୁ ମୂଲ୍ ହେଇଥିବାର ଚୈତ୍ର ନବରାତ୍ରି ସହିତେ ଦେଶର ଭିନ୍ ଭିନ୍ ଇଲାକାନ ପାଲନ କରାଯାଉଥିବାର ଲୋକପର୍ବକେ ନେଇକରି ପ୍ରଧାନମନ୍ତ୍ରୀ ଶୁଭେଚ୍ଛା ଜନେଇଛନ୍। ଇ ପର୍ବ ସବୁ ଭାରତର ବିବିଧତା ଭିତରେ ଏକତାକେ ଦର୍ଶାଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। आज कर्नाटका में, आंध्र प्रदेश, तेलंगाना में उगादि का पर्व बहुत धूमधाम से मनाया जा रहा है। आज ही महाराष्ट्र में गुड़ी पड़वा मनाया जा रहा है। अगले कुछ दिन में असम में रोंगाली बिहू, बंगाल में पोइला बोइशाख, कश्मीर में नवरेह का उत्सव मनाया जाएगा और ईद का त्योहार तो आ ही रहा है। हमारे ये त्योहार भले ही अलग-अलग क्षेत्रों में हो, लेकिन ये दिखाते हैं कि भारत की विविधता में भी कैसे एकता पिरोई हुई है। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଭବାନୀପାଟଣା ଠାନେ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଯୋଜନାଥି 60,000 ଘର୍ ଲାଗି କାର୍ଯ୍ୟାଦେଶ ବାଣ୍ଟିକରି କହିଛନ୍, ଦିବ୍ୟାଙ୍ଗ, ବିଧବା, କର୍କଟ ରୋଗାଗ୍ରସ୍ତ ଲୋକ, ଶହୀଦଙ୍କର ପରିବାର, ପଦ୍ମଶ୍ରୀ ପାଇଥିବାର ବ୍ୟକ୍ତିବିଶେଷ, ଘରପୁଡ଼ି, ହାତୀ ଉପଦ୍ରବ ସାଙ୍ଗେ ବନ୍ୟା, ବାତ୍ୟା ବାଗିର୍ ପ୍ରାକୃତିକ ବିପର୍ଯ୍ୟୟଥି ଘର୍ ହରେଇଥିବା ଲୋକକୁ ଯୋଜନାଥି ଅଗ୍ରାଧିକାର ଦିଆଯିବା। ଅନ୍ତ୍ୟୋଦୟ ଗୃହ ଯୋଜନା ଗାଁ ଇଲାକାର ଲୋକକୁ ସମ୍ମାନର ସହିତେ ଜିଇବାର ସୁଯୋଗ ଦେବା ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ଏ ଅନ୍ତ୍ୟୋଦୟ ଗୃହ ଯୋଜନା, ଇଏ ସଭିଙ୍କର ପାଇଁ ପକ୍କା ଘର ଯୋଜନା। ଯୋଉମାନେ ଭିନ୍ନକ୍ଷମ, ଯୋଉମାନେ ବିଧବା, ଯୋଉମାନେ କର୍କଟ ଭଳି ଅନ୍ୟାନ୍ୟ ଗୁରୁତର ରୋଗରେ ପୀଡ଼ିତ ପରିବାର, ଶହୀଦ ପରିବାର, ଘର ପୋଡ଼ି, ହାତୀ ଉପଦ୍ରବ ତଥା ବନ୍ୟା ବାତ୍ୟା ପରି ପ୍ରାକୃତିକ ବିପର୍ଯ୍ୟୟରେ ପ୍ରଭାବିତ ହୋଇଥିବା ପରିବାରକୁ ଅଗ୍ରାଧିକାର ଭିତ୍ତିରେ ସେଇମାନଙ୍କୁ ସାମ୍ନାକୁ ଆଣି ଅନ୍ତ୍ୟୋଦୟ ଗୃହ ଯୋଜନାରେ ଅନ୍ତର୍ଭୁକ୍ତ କରିବା, ସମସ୍ତଙ୍କୁ ପକ୍କା ଘର ଏ ଯୋଗାଇ ଦେବା ପରିପ୍ରେକ୍ଷୀରେ ଆଜି ଡବଲ ଇଞ୍ଜିନର ସରକାର ବଳରେ ଆମକୁ ଲୋକଙ୍କୁ ନ୍ୟାୟ ଦେବା ପାଇଁ ଆଜି ଏ ସରକାର ଅଣ୍ଟା ଭିଡ଼ି ବାହାରିଛନ୍ତି। ଯୋଜନାଥି ଆଏବା 3 ବଛରେ 7550 କୋଟି ଟଙ୍କା ଖର୍ଚ୍ଚା କରାଯାଇକରି 5 ଲାଖ୍‌ନୁ ଏତକା ଘର୍ ତିଆର୍ କରାଯିବା। ଫି ହିତାଧିକାରୀଙ୍କୁ 1,20,000 ଟଙ୍କା ଲେଖା ଦେବାର ବ୍ୟବସ୍ଥା ରହିଛି। ଇତାର ସହିତେ ଯୋଜନାର ହିତାଧିକାରୀମାନଙ୍କୁ ଜାତୀୟ ଗ୍ରାମୀଣ ନିଶ୍ଚିତ କର୍ମ ନିଯୁକ୍ତି ଯୋଜନାଥି 90ନୁ 95 ଦିନ ତକ୍ ଅଣକୁଶଳୀ ଶ୍ରମିକ ଭାବେ ପାରଶ୍ରମିକ ସହିତେ କାମ ଦିଆଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କଲାହାଣ୍ଡି ଜିଲ୍ଲାନ 617 କୋଟି 51 ଲାଖ ଟଙ୍କାର ପ୍ରକଳ୍ପର ଶୁଭାରମ୍ଭ କରିଛନ୍। 223 କୋଟି 66 ଲାଖ ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଉଦ୍ଘାଟନ ସହିତେ 393 କୋଟି 95 ଲାଖ ଟଙ୍କାର ପ୍ରକଳ୍ପର ନିହିଁ ପକେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କଟକ ନିର୍ଗୁଣ୍ଡିଠାନେ ଲାଇନଚ୍ୟୁତ ହୋଇଥିବାର ବାଙ୍ଗାଲୋରନୁ କାମାକ୍ଷା ସୁପରଫାଷ୍ଟ ଏକ୍ସପ୍ରେସ୍ ଟ୍ରେନ୍‌ର ଯାତ୍ରୀମାନଙ୍କୁ ନେଇକରି ଗୁଟେ ଖାସ୍ ଟ୍ରେନ୍ କାମାକ୍ଷାକେ ଯାଇଛି। ରେଲବାଇ ତରଫୁ ଘଟଣାର ତଦନ୍ତ ଲାଗି ରେଲବାଇ ନିରାପତ୍ତା କମିଶନଙ୍କୁ ଦାୟିତ୍ୱ ଦିଆଯାଇଛି। ଆଏଜ୍ ଦିନର ପାଖାପାଖି 12 ବଜେ କଟକ ନିର୍ଗୁଣ୍ଡି ରେଲ୍ ଷ୍ଟେସନ ପାଖେ ଇ ଟ୍ରେନ୍‌ର 11ଟା ବଗି ଲାଇନଚ୍ୟୁତ ହେଇଥିଲା। ଦୁର୍ଘଟଣାଥି ଝନକର ମୃତ୍ୟୁ ହେଇଥିବାର ବେଲେ ସାତ ଝନ ଆହତ ହେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଦୁର୍ଘଟଣାର ଉଦ୍ଧାର ସହାୟତା କାମର ସମୀକ୍ଷା କରିଛନ୍। ଅସମାନତା ଦୂର କରିକରି ଠିକ୍ ସ୍ୱାସ୍ଥ୍ୟ ସେବା, ଉଚିତ ସ୍ୱାସ୍ଥ୍ୟ ସେବା ବ୍ୟବସ୍ଥା ଉପରେ ଗୁରୁତ୍ୱ ଦେବାର୍‌କେ ରାଜ୍ୟପାଳ ହରିବାବୁ କମ୍ଭମପାଟି ଆହ୍ୱାନ ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ହେଇଥିବାର ଓଡ଼ିଶା ସ୍ୱାସ୍ଥ୍ୟ ବିଶ୍ୱବିଦ୍ୟାଲୟର 2 ନମ୍ବର ପ୍ରତିଷ୍ଠା ଦିବସ ସମାରୋହଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟପାଳ କହିଛନ୍, ଓଡ଼ିଶା ସ୍ୱାସ୍ଥ୍ୟ ବିଶ୍ୱବିଦ୍ୟାଲୟ ଚିକିତ୍ସା କ୍ଷେତ୍ରଥି ଉତ୍କର୍ଷ ଗବେଷଣା ଆଉ ନବସୃଜନର କେନ୍ଦ୍ର ପାଲଟିକରି ଡାକ୍ତରୀ ପାଠ ପଢୁଥିବାର ଛାତ୍ରଛାତ୍ରୀ ଆଉ ସ୍ୱାସ୍ଥ୍ୟ ସେବାଥି କାମ କରୁଥିବାର ଲୁକେ ସମାଜ ସେବାଥି ସେମାନଙ୍କର ସର୍ବୋତ୍ତମ ଯୋଗଦାନ ଦେବାର୍‌କେ ରାଜ୍ୟପାଳ ଆହ୍ୱାନ ଦେଇଛନ୍। ଆଏବାକାଲି ସରକାରୀ ଛୁଟି ଥିବାର୍‌ନୁ ଭୁବନେଶ୍ୱରଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୁକ୍‌କୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ ଆଏଜ୍ ଅନ୍ତ୍ୟୋଦୟ ଗୃହ ଯୋଜନା ରାଜ୍ୟସ୍ତରୀୟ କାର୍ଯ୍ୟକ୍ରମର ସିଧା ପ୍ରସାରଣ ଦେଖାଯିବାର ସହିତେ ହିତାଧିକାରୀମାନଙ୍କୁ କାର୍ଯ୍ୟାଦେଶ ବଣ୍ଟା ଯାଇଥିଲା। ସମ୍ବଲପୁର ଜିଏମ୍ୟୁ ପ୍ରେକ୍ଷାଳୟଠାନେ ଯୋଜନାର ଜିଲ୍ଲାସ୍ତରୀୟ କାର୍ଯ୍ୟକ୍ରମ ହେଇଯାଇଛି। ଇଥି ଜିଲ୍ଲାର 1943 ଜଣକୁ ଯୋଜନାର ପହେଲା ଖେପେ ସାମିଲ କରାଯାଇଛି। କାର୍ଯ୍ୟକ୍ରମଥି ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦରଙ୍କର ସହିତ ଭିନ୍ ଭିନ୍ ଅଧିକାରୀ ଆର୍ ନେତାମାନେ ଯୋଗ ଦେଇଥିଲେ। ସେନ୍ତା ନୂଆପଡ଼ା ଜିଲ୍ଲା ପାଞ୍ଚଟା ଯାକ ବ୍ଲକନ କାର୍ଯ୍ୟକ୍ରମର ସିଧା ପ୍ରସାରଣ ଦେଖବାର କାର୍ଯ୍ୟକ୍ରମ ହେଇଛି। ଜିଲ୍ଲା ମୁଖ୍ୟାଲୟଠାନେ ଜିଲ୍ଲାପାଳ ମଧୁସୂଦନ ଦାସ, ଖଡ଼ିଆଲଠାନେ ବିଧାୟକ ଅଧିରାଜ ପାଣିଗ୍ରାହୀଙ୍କର ସହିତେ ବାକି ବ୍ଲକମାନକେ ଜନପ୍ରତିନିଧି ଆଉ ଅଧିକାରୀମାନେ ଯୋଗ ଦେଇଥିଲେ। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ମୁର୍ସୁଣ୍ଡି ଖେଲ ପଡ଼ିଆନ ଜିଲ୍ଲାସ୍ତରୀୟ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କାର୍ଯ୍ୟକ୍ରମ ହେଇଯାଇଛି। ଇନ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ଯୋଗ୍ୟ ହିତାଧିକାରୀମାନଙ୍କୁ କାର୍ଯ୍ୟାଦେଶ ବଣ୍ଟା ଯାଇଥିଲା। ଆଏଜ୍ ଦେଶେ ବଡ଼ା ଉଷ୍ଣାକେଥି ଭିନ୍ ଭିନ୍ ହିନ୍ଦୁ ସଂଗଠନ ତରଫୁ ରାଷ୍ଟ୍ରୀୟ ନବବର୍ଷ ପାଳନ କରାଯାଉଛି। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମ ଜରିଏ ଶୁଭେଚ୍ଛା ଜନେଇକରି ରାଜ୍ୟ ଆଉ ଦେଶର ସମୃଦ୍ଧି ସାଙ୍ଗେ ସମକର ମଙ୍ଗଲ କାମନା କରିଛନ୍। ସୁବର୍ଣ୍ଣପୁର ଜିଲ୍ଲାନ ରାଷ୍ଟ୍ରୀୟ ସ୍ୱୟଂସେବକ ସଂଘ ତରଫୁ ସଦର ମହକୁମା ରୟାଲ ପଡ଼ିଆ ବାଲାଜୀ ମନ୍ଦିରଠାନେ ହିନ୍ଦୁ ନବବର୍ଷ ପାଲିତ ହେଇଯାଇଛି। ଇ ଅବସରେ ହେଇଥିବାର ବୌଦ୍ଧିକ ଆଲୋଚନା ଚକ୍ରଥି ବୀରମହାରାଜପୁର ବିଧାୟକ ରଘୁନାଥ ଜଗଦଲା ଯୋଗ ଦେଇଥିଲେ। ପାଣିପାଗ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ କାଲବୈଶାଖୀର ପ୍ରଭାବଥି ବୌଦ୍ଧ, ଦେବଗଡ଼, ସୁନ୍ଦରଗଡ଼ ସହିତେ 14ଟା ଜିଲ୍ଲାନ ଧୁକାଗଡ୍ଡି ସାଙ୍ଗେ 50ନୁ 60 କିଲୋମିଟର ବେଗଥି ପବନ ବୁହିବାର ସମ୍ଭାବନା ରହିଛି। ଆଏଜ୍ ରାଜ୍ୟର ସବୁ ଜିଲ୍ଲାନ ତାପମାତ୍ରା 42 ଡିଗ୍ରୀନୁ କମ୍ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ସୁସ୍ଥ ଜୀବନଶୈଳୀ ଲାଗି ଯୋଗ ଜରୁରୀ ଆଏ, ଆଉ ଯୋଗକେ ଦୈନନ୍ଦିନ ଜୀବନଥି ସାମିଲ କରବାର୍‌କେ ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଆହ୍ୱାନ ଦେଲେ ପ୍ରଧାନମନ୍ତ୍ରୀ। ରାଜ୍ୟସ୍ତରୀୟ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ ଦିବସଥି 60,000 ହିତାଧିକାରୀଙ୍କୁ ବଣ୍ଟାଗଲା କାର୍ଯ୍ୟାଦେଶ। ଲାଇନଚ୍ୟୁତ ବେଙ୍ଗଲୋର କାମାଖ୍ୟା ଏକ୍ସପ୍ରେସ ଟ୍ରେନ୍। ଯାତ୍ରୀମାନଙ୍କୁ ନେଇକରି କାମାଖ୍ୟା ଯାତ୍ରା କଲା ଖାସ୍ ଟ୍ରେନ୍। ଆଉର୍ ରାଜ୍ୟର ଚିକିତ୍ସା କ୍ଷେତ୍ରଥି ଓଡ଼ିଶା ସ୍ୱାସ୍ଥ୍ୟ ବିଶ୍ୱବିଦ୍ୟାଳୟ ଗୁଟେ ଉତ୍କର୍ଷ ଗବେଷଣା ଆଉ ସୃଜନର କେନ୍ଦ୍ର ହେବା, କହିଲେ ରାଜ୍ୟପାଳ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।